ትንቢተ ዮናስ ነቢይ ምዕራፍ 4። ወተከዘ ዮናስ ዐቢየ ትካዘ ወሐዘነ ወጸለየ ኀበ እግዚአብሔር አምላኩ ወይቤ፦ እግዚኦ አኮኑ ከመዝ እቤ በብሔርየ ወበበይነ ዝንቱ ተኀጣእኩ ተርሴሰ። እስመ አአምር ከመ መሐሪ አንተ ወመስተሣህል ርሑቀ መዓት ወብዙኀ ምሕረት ወጻድቅ ወትኔስሕ በእንተ እኪት። ወይእዜኒ እግዚኦ ንሥኣ ለነፍስየ እስመ ይኄይሰኒ መዊት እምሐይው። ወይቤሎ እግዚአብሔር ለዮናስ ጥቀኑ ትቴክዝ አንተ። ወእምዝ ወፅአ ዮናስ እምሀገር ወነበረ አንቀጸ ሀገር ወገብረ ሎቱ ልገተ ወነበረ ታሕተ ጽላሎታ እስከ ይሬኢ ዘይከውን በሀገር። ወአዘዘ እግዚአብሔር ሐምሐመ ከመ ይብቍል ወይጽልሎ መልዕልተ ርእሱ ለዮናስ ከመ ኢያሕምሞ ፀሐይ። ወተፈሥሐ ዮናስ ዐቢየ ፍሥሐ በእንተ ሐምሐም። ወአዘዘ እግዚአብሔር በሳኒታ ዕፄ ወቀተላ ለይእቲ ሐምሐም ወየብሰት። ወሰሪቆ ፀሐይ አዘዘ እግዚአብሔር ይምጻእ ነፋሰ ሐሩር ዘያውዒ ወመጽአ ወአሕመሞ ፀሐይ ርእሶ ለዮናስ ወአንበዘ ወተቈጥዐት ነፍሱ ወይቤ ይኄይሰኒ መዊት እምሐይው። ወይቤሎ እግዚአብሔር ለዮናስ ጥቀኑ ተከዝከ በእንተ ሐምሐም። ወይቤ ጥቀ ተከዝኩ እስከ ለሞት። ወይቤሎ እግዚአብሔር አንተሰ ትምሕክ ሐምሐመ ዘኢጻመውከ ወዘኢሰቀይከ ዘሌሊተ በቈለት ወሌሊተ ሞተት። ወአንሰ ኢይምሕካኑ ለነነዌ ሀገር ዐባይ ዘሀለዉ ውስቴታ ሰብእ ፈድፋደ ዘይበዝኁ እም12,000 እለ ኢፈለጡ የማኖሙ ወጸጋሞሙ ወእንስሳ ብዙኅ። ተፈጸመ ትንቢተ ዮናስ ነቢይ። ወስብሐት ለእግዚአብሔር ለዓለመ ዓለም አሜን።